ଛାତି ଭିତରେ ରଖିଛି। ତମେ ଦି ଜଣ ପରା ମୋ ଛାତିର କଲିଜା। ତମେ ମତେ କୋଳରେ ବସେଇବ ତ? ମିଛ କହୁଛ ତମେ। ମିଛ କହୁନି ରାଜୁଆ, ତୁ କେବଳ ମତେ ଏତିକି ଦୟା କର। କୋଉ ମା କୋଉ ସୁଖର ତତେ ଜନ୍ମ କରିଛି ସେ କଥା ମୁଁ ଜାଣିନି। ତୋ ମା ବଞ୍ଚିଛି କି ନାହିଁ ସେ କଥା ମୁଁ ଜାଣିନି। ଘରକୁ ମତେ ମା ବୋଲି ଭାବିକି ମୋ ରାଜକୁ ବଞ୍ଚେଇଲି। ଭାବିକି ଯୋଉ ମା ମତେ ଜନ୍ମ କରିଛି ସେଇ ମା ମତେ ଭିକ ମାଗୁଛି। ମୁଁ ତା ହାତ ଧରୁଛି ରାଜୁଆ, ମୋ ରାଜକୁ ବଞ୍ଚେଇ ଦେ। ମୁଁ ତୋ ଗୋଡ଼ ତଳେ ପଡୁଛି। ଖାଲି ମୋ ଆଇସ ନୁହଁ ମା, ଏ ପୃଥିବୀର ଆଇସ ବି କମିଯିବ। ମା ତମେ ମୋ ପାଦ ତଳେ ପଡ଼ିବା ପର୍ଯ୍ୟନ୍ତ ରାଧୁଆ ଟିକେ ଅପେକ୍ଷା କରିନଥାନ୍ତା। ଟିକେ ଆଗରୁ କହିନଥିଲି ଟିକଟ କନଫର୍ମ ହେଇସାରିଛି ତ, ସେଇଥିପାଇଁ ଚୁପ୍ ରହିଯାଇଥିଲି। ଟିକଟ ତ କ୍ୟାନ୍ସଲ କରିପାରିବିନି, ତଥାପି ତମ କଥା ନ ରଖିଲେ ପାପ। ମା ତମ ଛାତିର ଅମୃତ ସିନା ପିଇନି, ହେଲେ ଆଜି ତମ ଆଖିର ଲୁହ ବହିସାରିବା ପରେ ଠିକ ଅନୁମାନ କରିପାରୁଛି ମୁଁ ତମରି ଗର୍ଭରୁ ଜନ୍ମ ହେଇଛି। ତମେ ମୋ ମା। ରାଜିବୁ ତମରି କଥାରେ ମୁଁ ରୁବିକୁ ବାହା ହେବା ପାଇଁ ରାଜି। କଣ କହିଲ? ତମେ ମତେ ବିବାହ କରିବ? ମୁଁ ତମକୁ ହାତ ଧରୁଛି। କହିବ ଯଦି ମୋ ମା ମୋ ଗୋଡ଼ ତଳେ ପଡ଼ିଲା ପରେ ମୁଁ ବି ତମ ଗୋଡ଼ ତଳେ ପଡ଼ିଥିଲି। ମନା କରୁନି ରୁବି, ମତେ ମୋ ମା କୋଳରେ ବସିବାକୁ ସୁଯୋଗ ଦିଅ। ରାଜ ଆଉ ରାଗିଣୀକୁ ଟିକେ ଶାନ୍ତିରେ ବଞ୍ଚିବାକୁ ଦିଅ। ଏମିତି ଗୋଟେ ଘଟଣା ଘଟେ ବୋଲି ମୁଁ ଢେର ଆଗରୁ ଜାଣିଥିଲି ରାଧୁଆ। ତେଣୁ ଆସିଲା ବେଳେ ସିନ୍ଦୁର ନେଇକି ଆସିଛି। ଏଇ ସିନ୍ଦୁର ନେ ରୁବି ମଥାରେ ନେ। ରାଧୁଆ ମିଛ କହେ ବୋଲି ସମସ୍ତେ ଜାଣନ୍ତି, ହେଲେ ରୁବି ତମ ସହିତ ସଂସାର କରିବା ପୂର୍ବରୁ ମୁଁ ତମକୁ ସତ କହୁଛି, ଗଲାବେଳେ ତମକୁ ମୁଁ ସାଙ୍ଗରେ ନେଇପାରିବିନି। ସେତେବେଳେ ତମେ ମତେ ଗାଳି ଦବନି, କହିବନି ମିଛୁଆ ରାଧୁଆଟା ମିଛ କହି ଠକିଦେଲା। ଆସ ରୁବି ଆସ। मोर झीटा आठ दिन कड़े खबर नहीं चाली खुशी Tapi ya.
ଯୋଉଠୁ ଚାଲିବା ଆରମ୍ଭ କରି ଶେଷରେ ବୁଲି ବୁଲି ସେଇ ଜାଗାରେ ପହଞ୍ଚେ। ମୁଁ ବି ତୁମକୁ ବିବାହ କରିବାକୁ ଚାହୁଁଥିଲି। ଏତେ ଘଟଣା ଦୁର୍ଘଟଣା ପରେ ବି ଶେଷରେ ମୁଁ ତୁମକୁ ପାଇଲି। ମୁଁ ତୁମକୁ ରୁବି ମତେ ଭାଇ ତମେ ଖୁସି ହଉଥିବ କି ଦୁଃଖ କରୁଥିବ ସେ କଥା ମୁଁ ଜାଣିନି। ମୁଁ କିନ୍ତୁ ତମକୁ ଠକିଦେଲି, ତମେ ବି କିଛି ଜାଣିପାରିବନି। ମୁଁ କୋଉଠିକି ଯିବି, କେତେ ଦୂରକୁ ଯିବି କିଛି ବି ପଚାରୁନି। ମୁଁ ଆର ପାରିକି ଯିବି ରୁବି, ଯୋଉ ପାରିରୁ କିଏ କେବଳ ଏପାରିକୁ ଫେରି ପାରେ ନା। ତମେ କେବଳ ଘର କାନ୍ଥରେ ଗାର କାଢି ଅପେକ୍ଷା କର, କୋଉଦିନ ତମେ ବିଧବା ହବ। हे राधे तू बस स्टैंड रे पहुंच सारिछु केवल बस को अपेक्षा करिछु शेष यात्रा को बाहर बेले एबिटी स्कूटी काहेकि लेवे पाप कलो ना पुण्य कलुरे बापा माँ मो गोड़ तले पड़गला परे पाप पुण्य किसी को जानी पारली बापा। जो माँ तुझे दिव्य में पाप को डाकिले से माँ तो इत्यादि चलो एकवा पापा रो लड़क तो भूली गलो जो माँ राज को पुराने सुहाइला बड़े तू यही चाकरी को तो क्या करी सोच से राज को सुहाइला बड़े वो तबे यही आतुरे को आओ किधर लुटी चपड़े तो पोचरे ओरे तो स्पोर्ट टाइप में जाइले तो केफे कैरियर पाई बोतल ये सब मस्त केते पैसा न पड़े तो बापा ने चोरैला रे तो हाथ रे ने चोरैला गला अरे काहे रे भाई तो काहे सब बापा मोबाइल हेलानी श्रीकृष्ण बगीचरे कोड़ी खाउथले बोली गोपी माने जोड़ी रेकड़ी हे सेमान उद्देश्य थिला श्रीकृष्ण दही खाइला बेले घंटी बाजिबो आ समय तांको धरि नेबे। श्रीकृष्ण को दही खाइबा पूर्व घंटी को कहले हे घंटी तू जमा बाजिबुनी तू কিন্তু ঠাকুর দही খাইলা বেলে ঘंटी बारंबार बाजी एते मना करिबा परे भी बाजिबार कारण कोन पे पचारिबो सेटा घंटी कोन मुक्तिला जानछथि बापा ठाकुर भोग खाइला बेले बाजिबा होछि मोर आपण को ठाकुर भोग खाइला बेले मु केबे भी बाजी न थाति प्रभु हे राधे ये पिछा भइबा सहित या संपर्क अछि बापा संपर्क अछि ठाकुर भोग खाइला बेले बाजी बाजी घंटी ठीक सेमती दीपन पड़े मिछ कहवा होचे आत्मा मो साना भाईटा को बंचेबा पे आज तुमको मिछ कहछि बापा जोथि भाई आपण मते मन हिसाब मारी बापा मो कोदिन मरिछि से कथा जानिनी मरण मो हाथ धरि टाइला बेले आपण मते काहे की मारिले बापा कोन मारिले मते आपण काहे के ना ओ तो ते बहुत भलो पाए मते बहुत भलो पाए राज रायो पे क्या वो तो ते बहुत भलो पाए तू ए घर जाई जानी जुओ ए घरे बोराओ के बेचो दाती ओ हाथ संसन करे हेलो सरसा घरो पाइए बुढ़ा बापाटा तो ते शासन करिस बापा ଅଧ ଘଣ୍ଟାଟେ ଲାଗିଲା ପିଲାମାନଙ୍କର ମୁଣ୍ଡ ଉପରେ ଛାତ ହୋଇ ରହେ ସିଏ ହଉଛି ବାପା ଘରର ସିଡ଼ି ହୋଇ ଉପରକୁ ଉଠାଏ କାର୍ଡରେ 10 ସିଏ ହଉଛି ପିଲାମାନଙ୍କ ପାଇଁ ବାରମ୍ବାର ବହି ପଡ଼େ ହଉଛି ବାପା ଏ ବୁଢ଼ା ବାପାଟା ପାଇଁ ତୁ ବାରମ୍ବାର ବହି ପଡ଼ି ଯାଉଛି ତତେ ଆଉ ରାଧେ ଡାକିବାକୁ ଇଚ୍ଛା
ନାଇଁ ଆରେ ବାଜିଗଲା ନା ତତେ ପୁଅ ଦେଖିବାକୁ ଇଚ୍ଛା ନାହିଁ ଦେଖିବାକୁ ଇଚ୍ଛା ନାହିଁ ତତେ କେବଳ ବାପା ଦେଖିବାକୁ ଚାହୁଁଛି ତମେ ମୋ ବୁଢା ପୁଅ ତ ମୁଁ ଯଦି ତମ ବାପ ଆରେ ତମେ ଯଦି ମୋ ବୁଢା ପୁଅ ତାହେଲେ ପୁଅର କଷ୍ଟ ଇଏ ବୋପା ମା ମୁଁ ମରିଗଲା ପରେ ତମେ ମୋ ମୁହଁରେ ନିଆଁ ଟିକେ